ନାଟ ଗୁରୁମନ୍ ନାଟ ଶିଖାଇ କରି, ନାଟ ମନ୍ ଗାଁ ଗାଁକେ ବୁଲବାଇଛେ ଶିଖାଇ କରି, ପିଲାଟୋକ୍‌କେ ମାନେ ବଦମାସ କରବାଇଛେତ୍, ପିଲାଟୋକ୍‌କେ ଠକ୍ ଦେଖାଇବାଇଛେତ୍, ପିଲାଟୋକ୍‌କେ ନାଟ ଦେଖବା କାଜେ, ବାଲି ଯିବା କାଜେ, ବଜାର ଯିବା କାଜେ। ହଇ ରେ ଭକୁଆ ମନ୍, ନାଟ ଶିଖବାସ୍। ଆଜ୍ଞା, ନାଟ ଶିଖବୁ ବୋଲବାସ୍ ଆଜ୍ଞା, ଇଟା 2024, ଏବେ 2027 ଆଇସି ବି। ଆଜ୍ଞା, ନାଟ ଶିଖିକରି ଲୋକକେ କାଏଟା ଲାଭ ଦେସି ଆଜ୍ଞା? ଯେ ହେଟା ମକେ ଖିନିକ୍ ବାତଲା ବଲ୍। ହଁ, ହଁ, ହଁ। ଗୁରୁମନ୍ ଖିନିକ୍ ବାତସି। ଗୁରୁ ଆଜ୍ଞା ମାନେ ଗାଁର ଲୋକମନ୍ ମିଶା ହଠାତ୍ ମୋର୍ ଉପରେ ରିସାଇ ଯାଇରଲା ଯେ କାଏ କାଚେନ୍ତି। ଆଇ କେନ୍ତା ଭାବି ମିଶା ରେ ଭାଇ। ତ ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ପୁଣି ଥରେ ଆର୍ ଗୋଟେ ନୂଆ ଭିଡ଼ିଓ ତାନେ ମୁଇଁ କୃଷ୍ଣା କରବୀର ସବୁ ଲୋକକେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆମେ ଆସିକରି ପହଞ୍ଚି ରହିଲୁ ଯେନ୍ କି କପିନା ଗାଁ ତାନେ। ତ କାଏ କାଚେ ଆଇଲୁ ଯେ ହିଟା ମିଶା ଦେଖବୁ, ଆରି ଦେଖବାସ୍ ଯେ ଇ ବାଟେ ଆମର ପଛ ବାଟେ ବହୁତ ଲୋକ ଆଛେତ୍। ଆରି ଭିଡ଼ିଓ ନେ ଦେଖି ମିଶା ରେ ବାସ୍ ଗୋଟେ MLA MP କେ ଆନଲା ପରା ବାଜା ଗାଜା କେନ୍ତା ସିଷ୍ଟମ ରେ କାଏ କାଚେ ଆଇ, ହେଟା ସବୁ ଟିକେ ପଚାରୁ କଥା ହେବୁ। ଆଜ୍ଞା ଜୁହାର। ଜୁହାର ଆଜ୍ଞା, ଜୁହାର। ତୁମର ନାଁ କାଏ? ସୁନାଧର ଆଜ୍ଞା। ହେଲେ ତୁମର ଗାଁ? କପେନା। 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 ହେଲେ ଗୋଟେ କାଇ ମନ୍ତ୍ରୀ ଆଇଲା ତୁମର ଗାଁ, କେନ୍ତା? ମନ୍ତ୍ରୀ ଫନ୍ତ୍ରୀ ନୁହେଁ ଆଜ୍ଞା, ଆମେ ଗୋଟେ ଗାଁ ବାଲା ଗୋଟେ ଭାବଲୁ ଗୋଟେ ନାଟ ଗୋଟେ ଶିଖବୁ ବୋଲତେ। ହଏ। ଆର୍ ଆମର ଗୋଟେ ଶିଷ୍ୟ ଗୁରୁ ଗୋଟେ ଆମର ଗୁରୁ ରେଲେ, ହଁ। ଗୁରୁକୁ ଆମେ ଡାକି ଗୋଟେ ଶିଖବୁ ବୋଲତେ ବିଚାର କରଲୁ ଚେ। ଆଚ୍ଛା। ହଁ, ଆମର ଯେତେ ଗାଁର ଭାଇ ବନ୍ଧୁ ବୋଲଲା ପରା ସାନ ସିଆନ ବଡ଼େ ଡୋକରା ଡୋକରି ସବୁ। ହଏ, ହଏ। ହଁ। ତାର ମାନେ ଇ ନାଟ ଶିଖବା କାଜେ ଏତେକ ସବୁ ନେ? ହଏ, ନାଟ ଶିଖବା କାଜେ ଗୁରୁ। ଆଚ୍ଛା। ହେଲେ ଆଜ୍ଞା, ମୁଇଁ ଗୋଟେ କଥା ପଚାରିବି, ଖରାପ ନାଇଁ ଭାବା, ହେଲା? ନାଇଁ ଆଜ୍ଞା। ଆଜ୍ଞା, ନାଟ ଶିଖବୁ ବୋଲବାସ୍ ଆଜ୍ଞା, ଏଇଟା 2024, ଏବେ 2027 ଆଇସି ବି। ଆଜ୍ଞା, ନାଟ ଶିଖିକରି ଲୋକକେ କାଏଟା ଲାଭ ଦେସି ଆଜ୍ଞା? ଆଜ୍ଞା, ଲାଭ ଦେବାର ତ କାହିଁ ନାଇଁ ଜାନଲୁ ଯେ, ହେଲେ ବି ଆମର କାଜେ ଲାଭ ଦେଓ ନାଇଁ ଦେଓ। ମାତ୍ର ଆମେ ଗୋଟେ ନାଟ ମନ୍ ତ ଶିଖି ଶିଖି କରି ଗଲାଇ ଦେଖବୁଛେ ଦୁନିଆ ବାଟ ନାଟ ମନ୍‌କେ, ସବୁ ପେଣ୍ଟ ସାର୍ଟ ନାଟ ମନ୍। ତାର କାଜେ ଆମେ ଗୋଟେ ବିଚାର କରଲୁ, ଆମେ ପୂର୍ବ ପୁରୁଷ ପୁରାଣିକ ଗୋଟେ ପୁରାଣିକର ଧାର୍ମିକର ନାଟ ଗୋଟେ ଶିଖବୁ ବୋଲତେ ଆମେ ବିଚାର କରଲୁ ଛେ ଆଜ୍ଞା। ଆର୍ ଗୁରୁକେ ଡାକଲୁ ଛେ ଆମେ। ଆଚ୍ଛା, ଆଚ୍ଛା। ହଏ। ହେଲେ ଏବେ ପେଣ୍ଟ ସାର୍ଟକେ ଛାଡ଼ି ଦେବାସ୍ ବେ? ପେଣ୍ଟ ସାର୍ଟ ଆର୍ କେନ୍ତା ଛାଡ଼ବୁ, ତା ପିନ୍ଧବାଟା ପିନ୍ଧବୁ ଆକା, ମାନେ ଆମର ନାଟେ ଗୋଟେ ନାଟକେ ନାଟ ସଜ ପରା ପିନ୍ଧିକରି ନାଚବୁ ବୋଲତେ ଆମେ ନାଟ ଗୋଟେ ଶିଖବୁ ବୋଲବୁ ଛେ। ଆଚ୍ଛା, ଆଚ୍ଛା, ମାନେ ପୁରୁଣା ଚିନ୍ତାଧାରାକେ ନେଇ। ଚିନ୍ତାଧାରା ନେଇକିରି ଆମେ ଆମର ଏବେ ପିଲା ଟୁକିକେ ଦେଖାଇବୁ, ଶିଖାଇବୁ ବୋଲବାଟା ଆଏ। ଠିକ୍ ଅଛି, ଠିକ୍ ଅଛି। ହଁ। ନାଇଁ, ବହୁତ ବଢ଼ିଆ ଆଜ୍ଞା। ହେଲେ ଗୁରୁ କୋନ୍ତିରା? ଡୁମର ମୁଣ୍ଡା। ଆଚ୍ଛା, କେନ୍ତା କରି ତାକର ସଙ୍ଗେ ତମେ କାଏ ସେ ଟଚ୍ ହେଲାସ ବୋଲବା? ଏ ଗୁରୁ ତ ଆମର ଆଗେ ପନେ ଆମର ଗାଁନେ ଶିଖାଇ ରେଲେ, ଦେଖାଇ ରେଲେ। ଆଚ୍ଛା। ହଏ। ତମର ଗାଁନେ ଆଗନୁ ମିଶା ନାଟ? ଆଗେ ବି ରେଲା, ନାଟ ରେଲା। ଆଚ୍ଛା। ହଏ, ଏ ଗୁରୁ ମନ ଆସିକରି ଦେଖାଇ ରେଲେ। ହଏ। ହଏ। ହେଲେ ନାଟ କେବେ ଲାଗଲେ ଆରମ୍ଭ କରବାସ୍ ବେ? ନାଟ ତ ଆରମ୍ଭ ଏଦିକା ଆଜି ତ ଶୁଭ ଦେଲୁ ଛେ। ହଏ। ଗୋଟେ ସପ୍ତାହ ଛାଡ଼ିକରି ତ ଆରମ୍ଭ କରବୁ ଆକା। ଆଚ୍ଛା, ଆଚ୍ଛା। ହଁ। ହଏ ଆଜ୍ଞା, ହେଲେ କାଏ କରବୁ ନେ, ସବୁ ଲୋକର ତ ମନୋରଞ୍ଜନ କାଛେ ବୋଲିକରି ଆମର ଅବିଭକ୍ତ କୋରାପୁଟ ଡିଷ୍ଟ୍ରିକ୍ଟ ଗୋଟେ, ଇଟା କଳା ଇଟାନେ ଭରପୁର ଅଛି ବୋଲିକରି କହେବାଇ। ଆଜ୍ଞା, ହଏ, କହେବାଇ ଛେ, କାଏ ପନ୍ ଆମେ କରବୁ ତ ବୋଲବୁ ଛେ ନେ। ହଏ, ହଏ। କଲା ଗୋଟେ କରି କରି ଦେଖାଇବୁ, ଆମେ ପନ୍ ଦେଖି ଦେଖୁ ନେ। ଠିକ୍ ହେ, ଠିକ୍ ହେ, ଠିକ୍। ଦେଖବୁ ଛେ। ତ ହଉ, ତ ଆମେ ଆଶା କରବୁ ତମର ନାଟ ଠିକ୍ ହେଉ, ଆରି ଭଲ୍ କରି ତମର ଗାଁର ଲୋକ୍ ମିଶା ନାଟ ଶିଖତ୍, ଆରି ନବରଙ୍ଗପୁର ଜିଲ୍ଲାକେ ମିଶା ଆର୍ ଟିକେ ଆଗକେ ଆରି ତାର ନାଁ ବଡ଼ୋ, ଆଏ କେନ୍ତା? ଆର୍ ଲୋକର ମନୋରଞ୍ଜନ ହେଉ, ଆରି ମନୋରଞ୍ଜନ ସାଙ୍ଗେ ସାଙ୍ଗେ ଲୋକକେ କିଛି ଗୋଟେ ଶିଖବାର ମିଶା ହେଉ। ହେଉ, ବାସ୍, ବାସ୍। ଲୋକ୍ ବି କିଟି ଦେଖିକରି ଶିଖତ୍। ହଏ, ହଏ। ଆର୍ ଆମେ ପନ୍ ଶିଖୁ। ସତ୍ କଥା। ଆଜିକାଲି ଲୋକମନ୍ ଦେଖି ଦେଖି କରି ଏକା ଶିଖବା। ଶିଖବା, ଲୋକର ଦେଖିକରି ଲୋକ୍ ଶିଖବାଟା ଆଏ। ତ ଆଇ ବହୁତ ଜିନିଷ ଏନ୍ତି ଆଛେ ଯେନ୍ଟା କି ଦେଖିକରି ଛୋଟ ଛୋଟ ପିଲାମନ୍ ମିଶା ଏନ୍ତି କରବାକା ଚେଷ୍ଟା କରୁଆର। ଆଏ, ଆଏ, ହେଟା ତ ଆଜ୍ଞା, ଲୋକମନ୍ ଦେଖିକରି ଏକା କାହିଁକି ପନ୍ ଶିଖବା ଯେ। ହଏ। ଆମେ ପନ୍ ଦେଖିକରି ଶିଖୁ। ଯେ ଆମର ତ ସିଆନ ସଜନ ତ ଆମେ ପନ୍ ଶିଖୁ ଆର୍ ଲୋକକେ ମିଶା ଶିଖାଉ। ଶିଖାଉ ବାସ୍, ଆମେ ବି ଶିଖୁ, ଲୋକକେ ବି ଶିଖାଉ। ହଏ, ହଏ। ତ ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର। ତ ଆଲେ ଆମର ସାମନାନେ ଗୁରୁ ଆଜ୍ଞା ଆଛେ, ତା ତିକର ଲାଗି ଯାଇକରି କଥା ହେଇ ଦେଖୁ। ଜୁହାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। କେନ୍ତା ଅଛସ୍? ହଁ, ଭଲ୍ ଅଛେ ଆଜ୍ଞା। ଭଲ୍ ଅଛସ୍? ହଁ, ଭଲ୍ ଅଛେ। ହେଲେ ତମର ନାଁ ଆମର ଦର୍ଶକ ମନକେ ଟିକେ କହି ଦେଖଲେ ହେତା। ହଁ, ମୋର୍ ନାଁ ହେଲାନି ଆଜ୍ଞା ଲକ୍ଷ୍ମୀନାଥ ଜାନି। ହଏ। ଲକ୍ଷୀ ଗୁରୁ ବୋଲେ ସବୁ ଲୋକ୍ ଜାନତ୍। ଆଚ୍ଛା। ମୁଇଁ ତ ବହୁତ ବଡ଼େ ନୁହେଁ, ଛୋଟିଆ ମୋଟିଆ ଗୋଟେ ସାନ୍ଟା କଳାକାର ବୋଲବା କଥା। ନାଇଁ, ବଡ଼ ବଡ଼ ଲୋକ୍ ହେନ୍ତି ଏକା କହୁଆର। ନାଇଁ ଆଜ୍ଞା, ନାଇଁ, ଆମେ ଛୋଟିଆ ମୋଟିଆ କଳାକାର ଏକା। ହଏ। ମୋର ଘର ହେଲାନି ଡୁମୁରମୁଣ୍ଡା, ଆହୁରି ମୋର ବ୍ଲକ୍ ହେଲାନି ନବରଙ୍ଗପୁର, ଜିଲ୍ଲା ନବରଙ୍ଗପୁର। ଆହୁରି ଆମର ମୋର୍ ସାଙ୍ଗେ ଆଇଲା ଅଛତ୍, ହଁ, କୋରାପୁଟ ଜିଲ୍ଲାର ବୈପାରୀଗୁଡ଼ା ବ୍ଲକର ବାତ୍ରିପୁଟ ଗାଁର ଦୁର୍ଜୟ ଗୁରୁ ବୋଲିକିରି। ଆମେ ଦି ଜଣ ମିଳିତ ଭାବରେ ଦି ଜଣ ଦିହେଙ୍କୁ ସହଯୋଗ କରାକରି ହେବୁ। ଆଚ୍ଛା, ଆଚ୍ଛା। ସହଯୋଗ ବଳରେ ଆମେ ଆଜି ଇ କପେନା ଗାଁ ଥାନେ ଆଜି ଶୁଭାରମ୍ଭ ପକେଇଲୁ ଅଛେ। ଠିକ୍ ଅଛି, ଠିକ୍ ଅଛି। ହେଲେ ଆଜ୍ଞା, କେନ୍ତା କରି ତମେ ଇତାନେ ଯୋଗାଯୋଗ କରାଇଲାସ, କେନ୍ତା କରଲାସ? ଯୋଗାଯୋଗ ବୋଲେ ଆଜ୍ଞା, ଦେଖା, ଆଜି ଆଇବାଟା ତ ନୁହେଁ। ଆମେ ଗୋଟେ ମାସ ପୂର୍ବରୁ ଆମର ଏଇ କପେନା ଗାଁର ନାଟୁଆ ଭାଇମାନ ସାଙ୍ଗେ ଆମେ ଚିହ୍ନା, ମାନେ ଫୋନ୍ ମାଧ୍ୟମରେ, ଆଜିକାଲି ତ ମୋବାଇଲ ଯୁଗ ଆଜ୍ଞା, ଫୋନ୍ ମାଧ୍ୟମରେ ଟିକେ ଯୋଗାଯୋଗ ହେଲା ପରେ ଆଙ୍କେ କହିଲେ କି ଗାଁ ବାଲା ପିଲାମାନେ ଭଦ୍ର ବ୍ୟକ୍ତି, ସାନସିଆନ ସଜନ, ନାଇଁ, ଦିନେ ବୁଲଲା ପରେ ଆସି ଦେଖ, ଆମର ଗାଁ ପଟେ ଗୋଟେ ନାଟ ଗୋଟେ ଶିଖିଲା ପରେ ବ୍ୟବସ୍ଥା ଅଛି ବୋଲଲାରୁ ଆମେ ଆଇଲୁ ଆଜ୍ଞା। ଇ ବର୍ଷ ତମର କେତେଟା ପରା ନାଟ ରେସି ଆଜ୍ଞା? ଇ ବର୍ଷ ବର୍ତ୍ତମାନ ଇଟା ପହିଲା ଆଖଡ଼ା ଆଜ୍ଞା, ପ୍ରଥମ ଆଖଡ଼ା, ପ୍ରଥମ ଆଖଡ଼ା ସୁବ୍ ଦେଲୁ ଅଛୁ। ଆହୁରି ମିନିମମ୍ ଆହୁରି ଗୋଟେ ସପ୍ତାହ ଭିତରେ ଆହୁରି ଗୋଟେ ସୁବ୍ ଦେବୁ ଆଜ୍ଞା। ହଏ, ଆଲେ ଇ ଆଜ୍ଞା ଗାଁ କାରି ମନ ସଙ୍ଗେ ତ ଆମେ ବୁଝଲୁ, କଥା ହେଲୁ, ସେମନ କହିଲେ ପୁରାଣ ନାଟ ଶିଖବୁ ବୋଲିକରି କହିବାଇଛେ। ହେଲେ ତମେ ନାଇଁ କୁହାସ ଯେ ଇବେ ତ ଦିନ ଦୁନିଆ ଚେଞ୍ଜ ହେଇଗଲା ବେ, ପେଣ୍ଟ ସାର୍ଟ ନାଟ ଏକା ଶିଖା ବୋଲିକରି ନାଇଁ କହିଲେ? ନାଇଁ, ନାଇଁ, ଏନ୍ତି ନାଇଁ ଆଜ୍ଞା। ମାନେ ଗାଁର ଲୋକର ଇଚ୍ଛା ପ୍ରକାଶକେ ଧରିକରି, ମନେକର ସେମାନେ ଯେନ୍ଟା ଇଚ୍ଛା କଲେନି, ସେଟାକେ ଆମେ ସମର୍ଥନ କରବାର ଅଛି। ଆଚ୍ଛା। ଆଉ ଆମେ ଆସିକରି ଭୋର ପେଲା ନାଇଁ, ନାଇଁ ନାଟୁଆ ଭାଇମାନେ କି ନାଇଁ ପିଲାମାନେ, ତମର ଗାଁରେ ଆମେ ପୁରାଣିକ ନାଟ ନା ଶିଖାବୁ, ଆମେ ସାମାଜିକ ନାଟ ଶିଖାଇବୁ, କାଳ୍ପନିକ ନାଟ ଶିଖାଇବୁ, ସେମିତି କହିଲେ ଆଜିକାଲି ନାହିଁ। ଆଚ୍ଛା ଆଜ୍ଞା, ମୁଇଁ ଗୋଟେ କଥା ଶୁଣଲି ଯେ, ଖରାପ ନା ଭାବବା, ମୁଇଁ କହିଦେବି। ମାନେ କହିବା ଆଜ୍ଞା, ଲୋକ୍ ନାଇଁ କି ଗୁରୁମନ, ପୁରାଣ ନାଟ ଶିଖାଇବା କାଛେ ଡରବାଇ ଆର୍ ସାମାଜିକ ନାଟ ସଟ୍ କିନା ଶିଖାଇ ଦେବାଇ ବୋଲିକରି କହିବା, ଇଟା ସତ୍ କଥା ଆଏ କି କୁହା ତ? ନାଇଁ ଆଜ୍ଞା, ସେମିତି କିଛି ନାଇଁ। ଏବେ ଦେଖା, କାହା ଉପରବାଲା, ମାନେ କଳାକାର କାହାକେ କେତେକ ଦୂର ଶକ୍ତି ଦେଲା ଅଛି, ସେଇ ଅନୁସାରେ ଆମକେ ଯେତ୍କି ଦେଲା ଅଛି ସେତ୍କି ପାରୁ ଆଜ୍ଞା, ତାର୍ ତ ଜବର ନ ପାରୁ। ଆଉ ଯାକେ ଜବର ଦେଲା ଅଛି, ସେ ଜବର କଣ ପାରସି ଆଜ୍ଞା? ସେ ପୁରାଣ ନାଟ କି ସାମାଜିକ ନାଟ ସେମିତି ବୋଲି କିଛି ନାଇଁ। ମାନେ ଇ ଅଞ୍ଚଳକେ ଚାଲଲା ପରା, ଇ ସମାଜକେ ଲୋକ୍ ବୁଝଲା ପରା, ଶିଖଲା ଭଳିଆ ହେଲେ ସାମାଜିକ ନାଟ ଥାନ୍ ଦେଖା, ସେଥି ମିଶା ଭଲ୍ ଆଛେ, ଖରାପ ଆଛେ, ପୌରାଣିକ ଥାନେ ବି ଭଲ୍ ଆଛେ, ଖରାପ ଆଛେ। ଫେର୍ ସିଏ ଜିନିଷ ଆର୍ ଫେର୍ ପୌରାଣିକ ଜିନିଷ ମାନେ ଶାସ୍ତ୍ରକୁ ନେଇକରି ଟିକେ ସେଥି ଶିଖିବାକୁ ମିଲସି ଆଜ୍ଞା। ଆର୍ ସାମାଜିକ ଥାନେ ବୋଲେ ଆଜିକାଲି ଯେମିତି ଚାଲଲା ଆଛେ ସମାଜ ଥାନେ, ସେଇ ଭଳିଆ ଶିଖିବାକୁ ମିଲସି। ଯେ ତମର ମତ ନେ କୋନଟା ପରଫେକ୍ଟ ଆଏ ଆଜ୍ଞା? ନାଇଁ, ମୋର୍ ମତରେ ତ ଦୁଇଟା ଯାକ ଭଲ୍ ଆଜ୍ଞା। ସାମାଜିକ ବି ଭଲ୍, ପୌରାଣିକ ବି ଭଲ୍, କିନ୍ତୁ ରହିଲା ଶିଖାଇବା ଉପରେ। ରହିଲା ଶିଖାଇବା ଉପରେ। ଆହୁରି ପୌରାଣିକ ଆଧାରିତ ନାଟ ଯାକ ହେଲେ ସରି ଟିକେ ଟିକେ ଆଗର କାଳ ଲୋକମାନେ ବି ଅଛତ୍। ଏବେ ଅଧିକ ଲୋକ ଦେଖା ଆଜ୍ଞା, ସାମାଜିକ ନାଟକେ ଆଗର କାଳ ଡକରା ଡକରି, ବୁଢ଼ା ବୁଢ଼ୀ ସେ ଲୋକ ଦେଖବାକେ ପସନ୍ଦ ନା କରେ ସାମାଜିକ ନାଟକେ। ଯେ ଆଜ୍ଞା, ଗୋଟେ କଥା, ତମେ କହିଲାସ ଯେ ପୁରାଣ ନାଟକେ ଲୋକ ଦେଖବା କାଜେ ପସନ୍ଦ ନା କରେ ବୋଲିକରି କହିବାସ ଆଜ୍ଞା? ନାଇଁ, ଲୋକ ନାଇଁ ଯେ, ଆଗର କାଳର ଯେତ୍କି ଆମର ବୟସ୍କ ମାନେ, ଗୁରୁଜନ ବ୍ୟକ୍ତିମାନେ ବୋଲେ ବୁଢ଼ା ବୁଢ଼ୀ ବୟସର ଲୋକମାନେ, ସେମାନେ ଟିକେ ସାମାଜିକ ନାଟକୁ ବେଶୀ ପସନ୍ଦ କରବେ ନାଇଁ। ଆଚ୍ଛା, ଆଚ୍ଛା। ଆଉ ଆଗର ଲୋକର କଥା। ଆଗର ଲୋକର କଥା। ଆହୁରି ଏବେ ତ ଦେଖା ଆଜ୍ଞା, ଶାସ୍ତ୍ରର ନିୟମ ଅନୁସାରେ ଆମେ, ମାନେ ଆମର ପୂର୍ବ ପୁରୁଷ ଠାରୁ ଆମେ ଶିଖି ଆଇବାଟା, ବଡ଼ ଲୋକର କଥା ମାନିକରି ଆମେ ସାନ ବଡ଼ ହେଇକରି ଆମେ ଶିଖତେ ଯିବାର ଅଛି। ଆର୍ ତାକେ ମନକେ ଆମେ ଶିଖାଇଲା ପାରାଇଲେ ନାଇଁ। ସେଟା ପାଇଁ ସେମାନେ ଯେନ୍ଟା ନିର୍ଦ୍ଦେଶ ଦେଲେ ଆମେ ସେଟା ଶିଖି ଶିଖି ଯିବାର ଅଛି। ସାମାଜିକ ନାଟ ତ ପଛରଟା ଆଜ୍ଞା, ପୌରାଣିକ ଆଗରଟା। ସେଟା ପାଇଁ ପୌରାଣିକ ଧରିକରି ଆମେ ଶିଖି ଆଇବାର ଅଛି। ସେ ସାମାଜିକ ମିଶା ପୁରାଣ ଥାନ ଆଇଲା ଅଛି, କାଳ୍ପନିକ ମିଶା ପୁରାଣ ଥାନୁ ଆଇଲା ଅଛି ଆଜ୍ଞା। ହଉ ଆଜ୍ଞା, ହେଲେ ଆମେ ଅପେକ୍ଷା ରହିଲା ଯେ ତମର ନାଟଟା ବହୁତ ଜଲଦି ଆରମ୍ଭ କରା। ଆର୍ ଆମେ ତ ଅପେକ୍ଷା ନେ ଅଛୁ ଯେ ଲକି ଗୁରୁ ମନର ନାଟ କେବକି ଆମକେ ଦେଖବା କାଜେ ମିଲସି। ହଁ, ଏଇଟା 2027 ମସିହା ଜାନୁଆରୀ ଫେବୃଆରୀ ବେଳକେ ଆମେ ଠିକ୍, ଠିକ୍। ନାଟଟା ଓପନିଂ ହେଇଯାଏସି। ଓପନିଂ ହେଇଯାଏସି ଆଜ୍ଞା। ହଉ, ଧନ୍ୟବାଦ ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ତାର ପଛେ ଆମର ସାମନାନେ ଆର୍ ଜଣେ ଆଜ୍ଞା ଆଛେ, ତ ଆମର ଇ ପାଖାପାଖିର ଲୋକ, କପିନା ଗାଁ ପାଖାପାଖିର ଏକା। ତ ଇମନକେ ଟିକେ କଥା ହେଇ ଦେଖୁ ଯେ ସେମନ ଇ ନାଟକୁ ନେଇକରି ତାକର ଚିନ୍ତାଧାରା କାଇଟା, ଏଇଟା ଟିକେ ପଚାରି ଦେ। ଆଜ୍ଞା, ଜୁହାର। ଆଜ୍ଞା, ଜୁହାର। ତମର ପରିଚୟ ଅଲପ ଆମର ଦର୍ଶକ। ମୋର ପରିଚୟ ଏସେ ଯେ ଗାଁ ଅଣ୍ଡ୍ରି, ମୁଇଁ ପନି ପଦ୍ମନାଭ ଇସାଇର ଚେଲା, ଏଦେ ଭାଇନା ମାନେ ସବୁ ଆଛେ, ଆମେ ଗୁରୁ ପାର୍ଟି। ମୁଇଁ ପୁନି ଆଗେ 20 ବରଷର ଆଗେ ଏତି ନାଟ ମୁନ ଶିଖାଇଲୁ ଚେ, ନାଚଲୁ, ଗାଇଲୁ, ବୁଲାଇଲୁ, ଏମିତି ହେଇକରି ପରିଚୟ ଆମର ଡୁମୁରମୁଣ୍ଡାର ଭାଇନା ସଙ୍ଗେ, ଆରେ ଲଦିଜୋଡ଼ାର ଆମର ପଦ୍ମନ ଗୁରୁ ସଙ୍ଗେ ହେଇକରି ତାନେ ଦେଖାଇଲୁ, ଏରିଆ ସବୁ ଦେଖାଇଲୁ, ଆର୍ ଏରିଆ ଭିତରେ ଶିଖାଇଲୁ। ତେବେ ସବୁ ଲୋକ ତ ଜାନଲେ ଯେ ମୋର୍ ନାଁ ହେଇଛେ ଗୋପୀନାଥ ସାନ୍ତା, ଆରେ ଗାଁ ହେଇଛେ ଅଣ୍ଡ୍ରି, ଆରେ ପଞ୍ଚାୟତ କପେନା, ବ୍ଲକ ଉମରକୋଟ, ଥାନା ଉମରକୋଟ, ଡିଷ୍ଟ୍ରିକ୍ଟ ହେଇଛେ ନବରଙ୍ଗପୁର। ଆଚ୍ଛା। ହେଲେ ତୁମନ କେନ୍ତି 10 ମିନିଟ୍ ଆଗେ ଗୋଟେ କଥା କହିଲା, ନାଟ ଶିଖ କରି କାଏ ଲାଭ ଆଛେ, ନାଟ ଶିଖବାଟା ଉତ୍ତର କାରଣ ହେଇଛେ ଆଜ୍ଞା, ଯେ ହେଟା ମକେ କିନିକ୍ ବାତଲା ବଲ୍। ହଁ, ହଁ, ହଁ। ଗୁରୁମନ କିନିକ୍ ବାତସି, ହଁ, ହଁ, ହଁ। ଶିଖାଉ ଲୋକ୍। ହଁ। ଆରେ ଶିଖବା ଲୋକ୍ ମିଶା କାକେ ବାତସି, କାକେ ତ ସରଦା ଅଛେ, କାକେ ରିସ୍ ଅଛେ। ହଁ, ହଁ। ଏବରଟା କାଏଲା ବାତଛେ ବୋଲଲେ, ଏବେ ପିଲାଟୋକି ମନ ଟୋକ୍ ଦେଖାଇବାଇ ତ, ପାଟ ସାଟ ବନ୍ଦ ହେଇଯାଏସି। 2 ମିନିଟ୍ ଆଏ। ତେବେ ଆମେ ଇ ଲଗେ ନାଟ ମନ ଶିଖି ଶିଖି ବେଶୀ ନେଲା ଆଗେ, 10-15 ବର୍ଷର ଆଗେ। ଏବେ ନାଟ ପୁରା ସର୍ଟେଜ୍। କାଲି ମୋବାଇଲ ମନ ଦେଖି ଦେଖି ନାଟ ମନ ଦେଖଲେ ହାଇ ମନକେ ସରଦା ସରି ଯାଇତାରଲା। ସରଦା ସରି ଯାଇତାରଲା ଯେ ଗୋଟେ କାଏ ତ ମଣ୍ଡେଇ ହେଇସି, ଯାତ୍ରା ହେଇସି, ବାଲି ହେଇସି, ହାଇ ମୋବାଇଲର କାମ ନାଇଁ କରେ। ନାଟ ଆମକେ କୋଜି ବୁଲବା କାଜେ ଲାଗଲା ଯେ 10,000 15,000 ଟଙ୍କା ସରି ଯାଇତାରଲା। କେନ୍ତା କରୁନା, କେନ୍ତା କରୁନା? ଆରେ ଆମେ ମିଶା ପୁରୁଣା ଲୋକ ଆଏ, ଆମେ ମିଶା ଗୁରୁ ମନ ସାଙ୍ଗେ ପରିଚୟ ଆଛୁ, ଶଳା ନାଟ ଗୋଟେ ଶିଖୁ। ଲାଭ ହୋ, ଘାଟା ହୋ, ନାଟ ତ ଗୋଟେ ବଡ଼େଟା ବୋଲିକରି ଏକା ଆମେ ସବୁ ଲୋକ ବିଚାର କରି ଇ ନାଟ ଗୋଟେ ଶିଖୁ ବୋଲିକରି ଆମେ ଶିଖଲୁ। ଆର୍ ଶିଖବୁଛେ, ଏତେ ବାଇନା ମନ ଆସି କରି ଏଥି ଯୋଗ ଦେଲାଇଛେ। ଆମେ ହେଟା ଭାବି କରି ଏକା ଆମେ ଶିଖବୁଛେ, ଆରି ଆରମ୍ଭ କରବାକା ଯାଏସି। ଯେ ଆଜ୍ଞା, ମୁଇଁ ଜାଣେ, କିଛି ଲୋକକେ, ଗୁରୁ ଆଜ୍ଞା ମନକେ ନିହାତି ଭାବରେ ଟିକେ ଦୁଃଖ ଲାଗି ରେସି, ଯେ ନାଟ, ସେମନ ତ ନାଟ ଖୋଜି ବୁଲତେ ରେ ଭାଇ, କି ନାଇଁ? ତ ମାନେ ନାଟ ଶିଖାଇବାର କାମ ତାକର ଆଏ। ହଁ। କିନ୍ତୁ ମୁଇଁ ଗୋଟେ କଥା କହିଲି ଯେ ନାଟ ଶିଖଲେ କାଏଟା ଲାଭ ହେସି ବୋଲିକରି, ଆଏ କି ନାଇଁ? କିନ୍ତୁ ଦେଖା, ମୋର କହିବାର ଉଦ୍ଦେଶ୍ୟ କାଏଟା ହେଲା ଆଜ୍ଞା, ଏନ୍ତି ଏନ୍ତି ବହୁତ ବୁଦ୍ଧିଜୀବୀ ମନ ଆଛେତ୍, ବୁଝଲାସ୍ କି ନାଇଁ? ଯେନ୍ଟା କି ଭିଡିଓ ଦେଖିକରି କମେଣ୍ଟ କରକେ ଆଇବା, ହେଲା? ହଁ, ହଁ। କମେଣ୍ଟ କରବାକା ଯାଇବା, ବୁଝଲାସ୍? ଭିଡିଓ ଦେଖିକରି ଫଟାକ ନି କମେଣ୍ଟ କରବା। ହଁ। ହଇ ରେ ଭକୁଆ ମନ, ନାଟ ଶିଖବାସ୍, ହେଲା? ତମେ କିଛି ଅଲଗା କରଲେ ଭଲ୍ ହେତା, ନାଟ ଶିଖିକରି ତମକେ କାଏଟା ଲାଭ ଦେସି ବୋଲିକରି ତାକର କଥା କି ଆଜ୍ଞା, ମୋର ମାଧ୍ୟମ ନେ ତମର ଲଗେ ମୁଇଁ ପଚାରବାଟା। ଆଜ୍ଞା, ଆଜ୍ଞା। ନାଇଁ, ଭଲ୍ କହେଲା ଯେ ନାଟ ଶିଖଲେ ବହୁତ ଖରାପ ଆଛେ, ନାଟ ଶିଖଲେ ବହୁତ ଭଲ୍ ଆଛେ। ହଁ। ଆର୍ କିଛି ମାତ୍ରାରେ ଗାଁର ଉନ୍ନତି ମିଶା ହେସି। ଗାଁର ଉନ୍ନତି ହେସି, ଗାଁ ଏକତା ହେସି, ସାନ୍ ସିଆନ୍ କଥା ନେ ଏକତା ନେ ଚଲବାଇ, ସାନ୍ ସିଆନ୍ କଥା ନେ ଏକତା ନେ ଚଲଲେ ଏକା ଗାଁ କମିଟି ହେସି। କମିଟି ହିସାବା ଏବେ ବାଇକ୍ ମାଇଝି ଟୋକି ମନ କେନ୍ତା ଗ୍ରୁପ୍ କରଲାଇ, ପଇସା ଋଣ ଦେବା କାଜେ, ଏମିତି ନାଟ ଶିଖଲେ ପିଲାମନର ଯେତେକ୍, ଗାଁର ଭଦ୍ର ବ୍ୟକ୍ତି ମନର କେତେକ୍, ଗାଁର ସାନ୍ ସିଆନର କେତେକ୍, ଏକତା ରହିସି, ଗ୍ରୁପ୍ ରହିସି। ନାଟ ଭଲ୍ ଆକା ଆରି ଖରାପ ଆକା, ସତ୍ କଥା ଏଟା। ତ ସତ୍ କଥା ଆଏ ଆଜ୍ଞା। ନାଇଁ, ମୁଇଁ ମିଶା ପ୍ରାୟ ଏନ୍ତି ଏନ୍ତି ନାଟୁଆ ଗାଁକେ ମୁଇଁ ଦେଖଲିଛେ, ଯେନ୍ଟା କି ନାଟ ଶିଖିକରି ବହୁତ ସେମନକେ କାମ ଦେଲା। କାମ ଦେଲା ଆଜ୍ଞା, ହେଟା କାଜେ କହିବି। ମୁଇଁ ଏନ୍ତି ଯଦି କହେବାଇ, ଦେଖାଇ ଦେ ସେ ଗାଁକେ ବୋଲିକରି କହେଲେ ମୁଇଁ ନାଇଁ କି ତାକର ଲୋକମନ ପ୍ରୁଫ୍ ମିଶା ଦେବି ଯେ ନାଟ ଶିଖିକରି ଗୋଟେ ଗୋଟେ ଗାଁ ବହୁତ ଆଗକେ ଗଲା, ବହୁତ ଡେଭଲପ୍ ହେଲା। ସେ ଲୋକମନ ଓଡ଼ିଆ କଥା କହିକେ ନାଇଁ ଜାନରଲେ, ସେମାନେ ଓଡ଼ିଆ କଥା ଶିଖଲାଇ, ଆରି ସ୍କୁଲ ନାଇଁ ଯିବା ଲୋକମନ ମିଶା ସ୍କୁଲ ପାଠ ପଢ଼ବା କାଜେ ଗଲା। ଆଜ୍ଞା, ଆର୍ ଗୋଟେ କଥା ଆଜ୍ଞା, ଯେତେକ ବେଲେ କଳାକାର ମନ ନିକରଲାଇ, ଆମର ଓଡ଼ିଶା ନେ ହଉ କି ବସ୍ତର ନେ ହଉ କି ଅନ୍ୟ ଅନ୍ୟ ଗାଁ ନେ ହଉ, କଳାକାର ନାଟଗୁରୁ ବୋଲେ ବହୁତ ବଡ଼ କଳାକାର ଆଜ୍ଞା। ଆମର ମାଷ୍ଟର ସ୍କୁଲ ନେ ପଢ଼ାଇବାର ତାର ତିନ୍ ଗୁଣ ଆଛେ। ବିଲକୁଲ ପାଠ ନାଇଁ ଜାନା ଲୋକେ ବେଟି ବିନେ ୱାନ୍ ଟୁ ବୋଲବାଇଛେ। ଅ ଆ ଗୋଟେ ପାଠ ନାଇଁ ପଢ଼ଲେ। ମତର ଆମର ଲାଗ କରେ। ଆମେ ଓଡ଼ିଆ ଶିଖାଇ ପାରବୁ, ପାଠ ନାଇଁ ପଢ଼ି ଦେବୁ। ହିନ୍ଦୀ କହିକେ ପାରବୁ, ଇଂଲିଶ କହିକେ ପାରବୁ, ତେଲୁଗୁ ଏକଡ଼ା ଏଲତାବା ବୋଲଲେ ପାରବୁ ଆମେ। ଆମେ ପାଠ ନାଇଁ ପଢ଼ଲୁଛେ। ମତର କଳାକାର ହାଇଟା କହେବାଇ। ହାଇଟାକେ କଳାକୁ ଚିହ୍ନନ୍ତି ପୁଣି କାଲିଆ, ଗୁଣକୁ ଜାଣନ୍ତି ପୁଣି ଗୁଣିଆ। ଗୁଣିଆ କେନ୍ତିକି ଜାଣରେ ସେ ହାତକେ ଛିଁଲେ କେନ୍ତା ତାର ଶରୀରକେ ଜାଣସେ ଆଜ୍ଞା। ଏମିତି ଆମେ କଲା ଗୋଟେ ବହୁତ ବଡ଼ କଲା ଆଜ୍ଞା। ହାଇଟା ଆମକେ ଆମର ନାଟଗୁରୁମର ଏଲାକା ଯାକା ଏତେକ ଲୋକ ସବୁ ବିଲକୁଲ ପାଠ ନାଇଁ ପଢ଼ଲା ଲୋକ ମିଶି ଜାଣଲାଇଛେ ଆଜ୍ଞା। ଆରେ ପାଠ ପଢ଼ଲେ କାଏ ହେସି? ଆମର ନାଟେ ଆଛେ, ପାଠ ଆମେ ଗୀତ ନେ କହିଦେବୁ, ପାଠ ପଢ଼ଲେ କାଏ ହେସି, ଆରେ କମାନି ଶିଖଲେ କାଏ ହେସି, କାଉଡ଼ି ବୋଇଲେ କାଏ ହେସି, କାନ୍ଦଲେ କାଏ ହେସି, ହସଲେ କାଏ ହେସି, ଆମର ଉପରେ ଏକା ହେଟା ତିଆର ହେଲା ଆଜ୍ଞା। ମାଷ୍ଟର ମନ ହେଟା ନାଇଁ କହିଲା ସେ। ଆମେ କଳାକାର ମନ ଏକା ଦେଖାଇଲୁଛେ, ଆରେ ଶିଖାଇଲୁଛେ। ଯେ ବହୁତ ରିସା ହେଇଗଲା ସରଲା। ନାଇଁ ଆଜ୍ଞା, ରିସା ନୁହେଁ। ତେ ଦେଖା, ଗୋଟେ କଥା ୟାରି, ମୁଇଁ ଆରି ଗୋଟେ ବହୁତ ଲୋକ ଜନ୍ କି ଆଜ୍ଞା, ଗୋଟେ 10 ବରଷର ଆଗେ ମୁଇଁ ଶୁଣିଲି ଯେ ସବୁ ଲୋକ ମୁଇଁ ଶୁଣିରେ ଭାଇ, ଜାଣିରେ ଭାଇ ଯେ କମ୍ପ୍ଲେନ୍ ହେଇଲା ଆଜ୍ଞା। ନାଟଗୁରୁ ମନ ନାଟ ଶିଖାଇ କରି, ନାଟ ମନ ଗାଁ ଗାଁକେ ବୁଲବାଇଛେ ଶିଖାଇ କରି, ପିଲା ଟୋକକେ ମାନେ ବଦମାସ କରବାଇଛେ, ପିଲା ଟୋକକେ ଠକ ଦେଖାଇବାଇଛେ, ପିଲା ଟୋକକେ ନାଟ ଦେଖବା କାଜେ, ବାଲି ଯିବା କାଜେ, ବଜାର ଯିବା କାଜେ ଶିଖାଇବାଇଛେ ବୋଲିକରି ଅବଜେକ୍ସନ୍ ଗୋଟେ ହେଇଲା ଆଜ୍ଞା। ଆଚ୍ଛା, ଆଚ୍ଛା। ଆମକେ ମନ ହେଟା କାନେ ଶୁଣଲୁଛେ। ଠିକ୍ ଅଛି। ମତର କାଇ କାଜେ, ଏବେ ଦେଖ, ଆମର ଗୁରୁ ଭାଇନା ମନକେ ଡୁମୁରୁ ମୁଣ୍ଡାଲେ ଆନକେ ଗଲାଇଛେ। ନହେଲେ ତ ଏମିତି ହେଲେ ପିଲା ଟୋକି ନସି ଯିବାଇ ବୋଲେ ତ ନାଇଁ କରତାଇ। ସତ୍ କଥା, ସତ୍। ଜାଣବା କାଜେ, ଶିଖବା କାଜେ। କାଏଟେ ଶିଖାଇସି ହାଇ ଜାନଲାଛେ, କାଏଟେ ଦେଖାଇସି ହାଇ ଜାନଲାଛେ। କାନ୍ଦକେ ମିଶା ନାଇଁ ଜାନତେରଲା ଆଜ୍ଞା, ଆମେ କାନ୍ଦବା କାଜେ ଶିଖାଇଲୁଛେ। ଆଜ୍ଞା। ଗୋଟ ଗୋଟ ଲୋକ୍ ଦୁଃଖ ଘରେ ଯାଇକରି ଏକା ଚୁପଚାପ ବସି ରେବାଇ। ଶୁଣି ଶୁଣି ନାଟେ ମନ ଶୁଣି ଶୁଣି କାନ୍ଦକେ ଶିଖଲାଇଛେ। ସତ୍ କଥା, ସତ୍ କଥା। ବହୁତ ସୁନ୍ଦର, ବହୁତ ବଢ଼ିଆ କଥା ଗୋଟେ କହିଲା, ଯା ହେଉ। ତ ଦର୍ଶକ ବନ୍ଧୁ, କିଛି ଲୋକ୍ ବୁଝି ମିଶା ଯାଇ ରେବାସ୍, ତ ଯେକୌଣସି ଜିନିଷ ନେ ମଧ୍ୟ ଆମେ ଗୋଟେ ଜିନିଷ ଭିଡ଼ିଓ କରବୁ, ତା ମାନେ ନୁ ଆଏ ଯେ ପାଙ୍ଗୁଆ ଭିଡ଼ିଓ ଆଏ, ସେ ଜିନିଷକେ ଭଲସେ ଭାବବା କଥା, ଜାଣବା କଥା, ତାର ପଛେ ନାଇକେ କମେଣ୍ଟ। ଭାଇ, ତମର ଅଧିକାର ଆଛେ, ତମର ହକ୍ ଆଛେ, ତମେ କମେଣ୍ଟ କରା, ନୋ ପ୍ରୋବ୍ଲେମ୍। କିନ୍ତୁ ଗୋଟେ ଜିନିଷ ନା, ଇମନ୍ ମିଶା ନାଟ ଶିଖାଇବା ସବୁ କଳାକାର ଯେ କିଛି ଗୋଟେ ଫାଇଦା ଆଛେ ବୋଲିକରି ତ ନାଟ ଶିଖବାତ ନା, ନହେଲେ ଗାଁର ଲୋକମନ ସବୁ ତ ଭକୁଆ ନୁଆତ ଯେ ଗୋଟେ ଗୁରୁକୁ ଆଣିକରି, ପାଙ୍ଗୁଆତି ଗୋଟେ ଗୋଟେ ନାଟ ଖର୍ଚ୍ଚ, ଶିଖାଇଲେ ଏବେର ଡେଟ୍ ନେ ପାଖାପାଖି 5ରୁ 6 ଲକ୍ଷ ଟଙ୍କା ଖର୍ଚ୍ଚ ହେଇଛେ କି ନାଇଁ? 5ରୁ 6 ଲକ୍ଷ ଖର୍ଚ୍ଚ ହେଇଛେ ଆଜ୍ଞା। ତ ଗାଁ ବାଲା ତ ଭକୁଆ ନୁଆତ ନା, 5-6 ଲକ୍ଷ ଏମିତି ଟଙ୍କା ଫିଙ୍ଗି ଭକୁଆ ନୁଆତ, ଭକୁଆ ନୁଆତ ଆଜ୍ଞା। ସବୁ ଭକୁଆ ନୁଆତ। କେତେ ଲୋକ ଏବେ ଯୋଉ ବର୍ତ୍ତମାନ ଏବେ କହିଲେ ନାଟ ଶିଖି ବେଶୀ ଉନ୍ନତି କରଲାଛେ ଆଜ୍ଞା। ବହୁତ ଲୋକ ଶିକ୍ଷିତ ହେଲାଇ, ବହୁତ ଲୋକ ଜ୍ଞାନ ଶିଖଲାଇ, ବହୁତ ଲୋକ ମାନେ କେମିତି କରି ଗାଁର ସଂଗଠନଟା ଏକତା ହେଇସି, ହେଟା ସବୁ ଜାଣିକରି ଏକା ଯେ ଗାଁ ଶିଖବା ଆଜ୍ଞା। ତୁଇ ଆଗେ କହିଲି ଯେମିତି ବଦମାସ ମିଶେବାଇ, ମାତ୍ର ବଦମାସ ହେବା କାରଣ ଗୋଟେ କାଛେ, ଭଲ ପାଇବା କାରଣ ଗୋଟେ କାଛେ। ଦେଖ ଆଜ୍ଞା, ସବୁ ତାନେ ଶିଖିଆ ଅଛି। ଆମେ ଯୋନ୍ ରାସ୍ତାକେ ଧରବୁ, ଗୋଟେ ନାଟ ଶିଖିକରି ଯଦି ଯୋନ୍ ମାନେ ମଣିଷ ଖରାପ ରାସ୍ତାକେ ଧରଲା ଭାଇ, ଖରାପ ହେସି। ଖରାପ ହେସି। ଠିକ୍ ରାସ୍ତାକେ ଧରଲା ଭାଇ, ଠିକ୍ ହେସି। ଠିକ୍ ହେସି। ସେମିତି ଏକା ଆଜ୍ଞା, ଯୋନ୍ଟା କହିଲା ସେ ଭଲ୍ କହିଲା, ଆର୍ ଯୋନ୍ଟା କହିବି ସେ ଆମର ଭାଇମାନେ ଭଲ୍ କରଲେ ଭଲ୍ ବଲତ୍, ଆରେ ଖରାପ ହେଲେ ଖରାପ ଗଲତ ଆରେ। ହଉ, ତ ଦର୍ଶକ ବନ୍ଧୁ, ବହୁତ ସମୟ ହେଇଗଲା, ଭିଡ଼ିଓ ଲମ୍ବା ବି ହେଇଗଲା, ବୋର୍ ମିଶା ହେଇଯାଇ ରବା ସାରି, ଗୁରୁ ଆଜ୍ଞା ମାନେ ଗାଁର ଲୋକ ମନ ମିଶା ହଠାତ୍ ମୋର ଉପରେ ରିସା ହେଇଯାଇ ରଲା ଯେ କାଏ କାଛେ ଏମିତି ଆଇ କେନ୍ତା ଭାବି ମିଶା ରେ ଭାଇ। ତ ପୁଣି ଦେଖା ହେବ, ଭିଡ଼ିଓ କେନ୍ତା ଲାଗଲା? ମୁଇଁ ତ ଭାବତେ ରହି ନିହାତି ଭାବରେ ଏଇ ଭିଡ଼ିଓଟା ତମକେ ମଜା ଲାଗି ରେସି। ତ ଯଦି ଭଲ୍ ଲାଗି ରେସି, ଲାଇକ୍ କରା, ସେୟାର କରା, ଆର୍ କହିଲି କାଏ, ତମର ମନ ଇଚ୍ଛା ତମେ ଯାହା କମେଣ୍ଟ କରବାର ଅଛି କରା, ଆର୍ କିନ୍ତୁ ସାଙ୍ଗସାଥି ମନ ଲଗେ ସେୟାର କରବାଟା ନାଇଁ ପାସରା। ଆର୍ ଇ କପେନା ଗାଁର ନାଟକେ ନିହାତି ଭାବେ ସପୋର୍ଟ କରା। ଆମର ଆଶା, ଆମର ଭରସା ଆଏ ଯେ ଇ କପେନା ଗାଁର ନାଟ ନାଇକି ଅବିଭକ୍ତ କୋରାପୁଟ ଡିଷ୍ଟ୍ରିକ୍ଟ ସୁପରହିଟ୍ ଆର୍ ବ୍ଲକବଷ୍ଟର ହେସି ବୋଲିକରି ଆମର ଆଶା। ଧନ୍ୟବାଦ, ପୁଣି ଦେଖା ହେବୁ ଆର୍ ଗୋଟେ ନୂଆ ଭିଡ଼ିଓ, ନୂଆ କଣ୍ଟେଣ୍ଟ। ଏଡ଼ିକି ଦାଲ ବିଦାୟ ଦିଆ। ଜୟ ହିନ୍ଦ, ଜୟ କଳାକାର। ଜୟ କଳାକାର।